ไอ้ที่เราทำเนี่ยเราจะต้องพยายามช่วยเพื่อดูว่าเก้าอี้แบบมิงลาตองยุ่งยุ่งเนี่ยมีแต่ดิโมกราซีเพื่อจะก้าวไปเปิดร้านเดียร์ในจับเชื่อเยี่ยงกับเวทัวร์ดาวน์เป็นพิธาเลยเช้าก็ปองส่งกับเพียงใจเพื่อวันนี้สุบังบีนี่นั่นส่วนหนึ่งวัดคู่กูมาชิลานัสกูยังนี่กับพี่ลูกเขยมาเลย ที่ส่วนหนึ่งก็มิงลาตองยุ่งยุ่งในยิ่งเงยกว่ามาชีเร่พ่อเจ้าอยู่มาพิโลกแค่ละพี่ปียังคงได้เมื่อตาดิโมคราซีพ่อเจ้าเย่เปลี่ยนใจอีกพ่อเจ้าอยู่มาพิโลกแค่ละพี่ปียังคงได้เมื่อตาดิโมคราซีพ่อเจ้าเย่เปลี่ยนใจอีกพ่อเจ้าอยู่มาพิโลกแค่ละพี่ปียังคงได้เมื่อตาดิโมคราซีพ่อเจ้าเย่เปลี่ยนใจอีกพ่อเจ้าอยู่มาพิโลกแค่ละพี่ปียังคงได้เมื่อตาดิโมคราซีพ่อเจ้าเย่เปลี่ยนใจอีกพ่อเจ้าอยู่มาพิโลกแค่ละพี
ပုံမှန်ပုံမှန်အနေထားလူတွေအားလုံးမဲပေးနိုင်တယ်ဆိုရင်တော့ဒါကောင်းမွန်တဲ့အနေထားပေါ့လေသို့တော်လည်းမဲပေးတဲ့လူတွေအတွက်တစုံတစ်ခုအနောက်ရှေ့အဟံသားတွေတစုံတစ်ခုကျုံးလာရင်အဲ့ဒီတည်ပြမှုကနေပြီးတော့မြို့နယ်မြို့နယ်အနေနဲ့ကျွန်တော်မြို့နယ်မှာရှိတဲ့ဥပဒေတို့ပြန်ကြားရေးတို့အောင်နိုင်တို့ကနေပြီးတော့နှိမ့်နိုင်ပြီးတော့စနစ်တကျမဲပေးနိုင်အောင်ကျွန်တော်တို့စီစဉ်ပေးပါပါ ဒါပြင်လဲဟိုမဲပေးတဲ့နေရာမှာအခက်အခဲတွေမသမာမှုတွေရှိရင်လဲကျွန်တော်တို့သက်ဆိုင်ရာအာဏာပိုင်များနဲ့နှိမ့်နိုင်ပြီးတော့အဆင်ပြေအောင်ဆောင်ရွက်ပေးပါပါပြန်ကြားရေးဖွဲ့ဝင်တွေအနေနဲ့ဧပြီလ10ရက်နေ့မှာပြည်သူတွေမဲပေးနေစဉ်တည်င်းပေးပို့တဲ့အခါလှုပ်ဆောင်ရမယ်တာဝန်တွေနဲ့ပတ်သက်ပြီးဆွေးနွေးသွားခဲ့တာပါအဲ့ဒါကျွန်တော်ကမဲယုံတဲ့တာဝန်ကြတဲ့ပြန်ကြားရေးတာဝန
ဒီဆွေးနွေးပွဲကိုမင်္ဂလာတောင်ညွန့်မြို့နယ်မှာရှိတဲ့ရပ်ကွက်ပေါင်းဆောင်ကမြို့သားဒီမိုကရေစီအဖွဲ့ချုပ်ရဲ့ပြန်ကြားရေးအဖွဲ့ဝင်80နှစ်ယောက်ခန့်တက်ရောက်ခဲ့ကြပါတယ်။တောင်ညွန့်ကြီးတက်ရောက်လာတဲ့အဖွဲ့ဝင်တွေကလိုအပ်တာတွေအကြံပြုခဲ့ကြပြီးရပ်ကွက်တစ်ခုချင်းစီမှာဖြစ်ပေါ်နေတဲ့အခက်အခဲတွေနဲ့အာဏာပိုင်တွေရဲ့နှောက်ယှက်မှုတွေကိုတင်ပြပြောဆိုခဲ့က
ไอ้เนี่ยมาโพเลยโพอ่ะสัตตมุติเนี่ยเปลี่ยนมาจ้องเลยโพลงแล้วมาเบสิเนี่ยเปลี่ยนมาโพลงดูลงเช่นเดียวกันอะไรเช่นนั้นอ่ะวีซ่าเนี่ยเปลี่ยนมาดูเลยเราไม่ยอมวีซ่าเนี่ยเปลี่ยนมาไอ้วีซ่าเนี่ยเราไม่ยอมพูดอ่ะวีไอ้ต้องคิดว่าดูเส้นเนี่ยเราเนี่ยสักคนเนี่ยนี่เลยตนาอีมาตนาอีเว้ยมาพี่กันอยู่ป่าดีก็ดอกเข็มอยู่มีเนี่ยจู่ไปสู่ดูว่าเราพี่เป็นกูจู่ดูนี่เลยใช่ไหมอันนั้นนี่อาลุอ
ဒီနေ့ဒီအပြောဆိုခဲ့ကြတာပါဗျာ။၆လနဲ့အနေနဲ့ဓာတ်ပုံရိုက်သွားတယ်။၆လနဲ့အနေနဲ့ဓာတ်ပုံရိုက်သွားတယ်။ဂျပန်ရွေးကောက်ပွဲအတွက်မင်္ဂလာတောင်ညွန့်မြို့နယ်မဲဆန္ဒနယ်ကဝင်ရောက်ရှင်ပြိုင်မဲ့ပါတီပေါင်း၆ပါတီရှိပြီးအမျိုးသားဒီမိုကရေစီဖွဲ့ချုပ်မှဒေါက်ဖြူဖြူသိန်းကပြည်သူ့လွတ်တော်ကိုယ်စားလှယ်လောင်းအနေနဲ့ရှင်ပြိုင်ရွေးခံမှာဖြစ်ပါတယ်ခင်ဗျ